ཚང་མ་ལ་ཇུ་ལེ། ང་ར་ཧྥེ་ལ་ལ་ལེ། དེ་རིང་ང་དང་མ་ཧེ་པི་གི་ཚོར་ད་རག་མ་དྲག་པེ་གི་ཚོར་ད་རག་ག་ལ། ཅི་ཡ་ཟེར་ན་ང་ལ་དྭགས་ཟེར་ན་ཟུག་ལི་ད་ཞིག་གི་ཏི་པ་ཏི་ལ་ཏི་ཇེ་སེ་ཀག་ཚོག་ག་ལ། ཀ་བོ་ང་ཏི་ཨེས་ཊི་ཨིན་འགྲོ། མ་མང་པོ་སྔུན་ནེ་ཕ་ལ་ལ་དྭགས་མ་ནེ་ཡ་གས་ནེ་ད་དང་སྔུན་ལ་ཁོན་པོ་ལེ་ཊིག་སི་ལི་ཌར་མ་དྲག་པོ་ཞིག་ཨིན་ནོག་ག་ལ། དེ་ཀ་ནམ་ན་དྲང་པོའི་ལམ་མེ་ཀ་འགྲུལ་ཁན་ཞིག་ཨི་བི་རི་ཀ་ནེ་ཉེ་གུ་ལ་ཚིག་བཤད་རུ་ད་དེ་ཀ་ཊོ་པིག་མང་པོ་ཡོད་ཡ་ཨ་ལ་ལེ། ཚིག་བཤད་རུ་ལང་ཉེ་གུ་ལ་ཧ་གོ་ཨི་བི་ཌིའོ་ཡོད་དེ་ཉེ་ཨི་ཚང་མ་ང་ཊོ་པིག་དེ་ཀ་ཧ་གོ་ཀ་ཙོག་ག་དྲང་པོའི་ལམ་མེ་ཀ་འགྲུལ་དེ། དེ་ཙོག་དེ་ཀ་ཡ་ལེ། ཨི་བི་ཌིའོ་ཉེ་ཟེར་ར་མེད། ལའིཀ་ཅོ་སབ་སི་ཀ་རའིབ་ཅོ། ཀ་མི་ཡ་ཕན་ཁེ་ཡོད། དེ་མི་ཡ་ཤེར་ཅོ་ཡ་ལེ། ང་ཏི་ལ་དྭགས་གཅིག་པོ་ཚིག་བཤད་དུ་ཀུ་ཅོ་སང་དེ་ནོག་དེ་མི་གུ་ལ་ཧ་གོ་ན་ལ་ཨི་བི་ཌིའོ་ཡ་དེ། དེ་ནེ་ཤེར་དེ་ཀ་ནེ་ཨི་བི་ཌིའོ་གཟིགས་ས་ཟ་ཡ་ལེ། དེ་ཀ་ནེ་པུ་ར་སེ་ང་རེ་བ་དག་ཤེར་རང་ཅན་ཡ་ལེ། ཇུ་གོ་མ་ད་ཀ་ལེ་ཡ་ཇུ་ལེ་ལེ་ལེ་ཡ་ལེ་ཅི་ཡ་ཟེར་ན་ནི་ཡག་ནེ་པ་ལ་ཀ་ལེ་ཡང་པ་ཇལ་ཅེ་ཏེ་ཏེ་ཤོག་ཡོད་པེ་ཀ་ལེ་ལེ་ལེ་ངུ་ཟོ་ཏེ་ཇལ་ལེ་ཡ་ལེ། Thank you so much. ངའི་ཕྱོགས་ནས་ངས་ཇུ་ལེ་ངེ་རང་ང་ཀ་ལེ། ཊི་ཆར་སི་ཊི་བ་ཅིག་ ཡ་ཤེས་ཆོད་ཙམ། Thank you so much. ཀ་ལེ། གོ་མ་ད་ཀ་ལེ་མི་ཚེ་གོ་ལ་ད་པིག་ཅིག་ཡང་གོ་ལ་ཡང་ཕལ་ཆེ་ན་ལ་གོ་མ་ཀ་ལེ་པོ་ལེ་ཊིག་སི་ན་ཡུག་ཅེ་ཏེ་ཀ་ཙོག་ཞིག་ག་ཤོག་ཅིག་ཡོང་ག། ད་ང་ཚང་མ་མང་པོ་ཐུག་གི་ཤོད་དུ་ང་ཤེ་ཡུལ་ལ་སྐྱེས་པིན་ལེ། ཤེ་ལོར་པའི་ཁང་པའི་ནང་སྐྱེས་པིན་ལེ། དེ་ནས་ཆུང་དུས་ལ་ངའི་ཡོན་ཏན་པོ་ཁོ་རང་ཤེ་ང་ཏང་པྲའི་མ་རི་སློབ་གྲྭ་ཁང་འཛིན་གྲྭ་ལྔ་པའི་སློབ་གྲྭ་ཁང་ཡོད་པིན་དེ་རུ་སོང་པིན། དེ་སྟིང་ནས་ཞིང་གཤེགས་དམ་པ་བ་ཀུ་ལ་རིན་པོ་ཆེ་སྐུ་ཕྲེང་19པ་དེ་ནས་ཁོང་ངའི་ཨ་ཞང་ལེ་ཡིན་པ་སང་ཁོང་ང་ཁ་ཆུལ་ལ་སི་ལ་ཁེ་ར་ཛ་ཆ་ལེ། དེ་ནས་ཁ་ཆུལ་ལ་ང་སྐུལ་ཅིག་ཏུ་གོ་མ་ད་DAV སྐུལ་རེ་ན་བ་རི་ན་དེ་སྟིང་ནས་ཊེན་ཌལ་བེ་སྐུལ་ལ་སིལ་ཤེས་སིན་ལེ། དེ་སྟིང་ནས་ཇམ་མུ་ཨ་ཡང་དར་བར་མུ་ནང་མཉམ་པོ་ངའང་ཇམ་མུ་ནང་ཁ་ཆུལ་ལ་འགྲུལ་ལིན་འདུག་པ་སང་ཇམ་མུ་ཨ་མོ་ཌེལ་ཨེ་ཀེ་ཌེ་མི་ཟེར་ཁན་སྐུལ་ཅིག་ན་ཡོད་པིན་ལེ། དེ་སྟིང་ནས་དེ་ནས་སྐྱབས་རྗེ་བ་ཀུ་ལ་རིན་པོ་ཆེ་དེ་ནས་བླ་མ་བློ་བཟང་སྐུ་མདུན་ནས་ནང་མཉམ་པོ་ལ་དྭགས་ནས་སློབ་ཕྲུག་བན་ཅིག་ཝ་ར་ཎ་སི་ཡ་ཀ་ལ་ཟ་ཅེས་སི་ཐུགས་ཐག་ཆད་དེ་ལེ། དེ་ནས་ངའང་དེ་འཕྲོ་སོང་སྟེ་དེ་ནས་ཝ་ར་ཎ་སི་ཡ་སར་ནཱཐ་ལ་ལེ། སར་ནཱཐ་ལ་དེ་ནས་ང་འཛིན་གྲྭ་10པ་ཚུགས་པ་ང་སར་ནཱཐ་ལ་སི་པིན་ནོག་ལེ། མ་ཧཱ་བོ་དྷི་ཨིན་ཊར་མི་ཌི་ཡེཊ་ཀོ་ལེཇ་ཟེར་རིན་ཡོད་པིན་ལེ། དེ་ན་ང་འཛིན་གྲྭ་10པའི་རྒྱུགས་པོ་སྤྱི་ལོ་1962ཟེར་ན། ང་10པའི་རྒྱུགས་ཐོན་ཏེ་དེ་སྟིང་ནས་ང་ལྡི་ལི་ཡ་ཡོང་སོང་ནོག་ལེ། དེ་ལྡི་ལི་ཡ་བུད་བི་ཧ་རི་ན་ཡང་བླ་མ་བློ་བཟང་ལྡི་ལི་ཡ་སྐྱོད་ལེ། ངའང་ལྡི་ལི་ཡ་དེ་རུ་འདུག་སྟེ་དེ་ནས་ཡང་དེ་རུ་ཡང་འཛིན་གྲྭ་12པ་དེ་རུ་ཆོད་ཅིང་དེ་རུ་བི་ལེ་པོ། དེ་སྟིང་ནས་དེ་ནས་ལོ་གསུམ་ང་ལྡི་ལི་ཡུ་ནི་ཝར་སི་ཊི་ན་རམ་ཇཱས་ཀོ་ལེཇ་ན་ངས་BA ཅོས་པིན་ལེ། དེ་སྟིང་ནས་ལོ་གསུམ་ང་ལོ་ཕེ་ཀལ་ཊི་ལྡི་ལི་ཡུ་ནི་ཝར་སི་ཊི་ན་དེ་ནས་LLB ང་ཅིག་ག་ཅོས་པིན་ལེ། ལོ་དྲུག་གུ་དེ་ནས་ལོ་བརྒྱད་ལྡི་ལི་ང་འཛིན་གྲྭ་ཅོས་པིན་ནོག་ལེ། དེ་སྟིང་ནས་ང་ཝ་ཀ་ལ་ཏེ་ཊ੍ރེ་ནིང་ཅོས་ཏེ་སྟིང་ནས་ཇམ་མུ་ང་ཝ་ཀ་ལ་ཅོན་བན་ཅིག་འདུག་པིན་ལེ། དེ་བར་ལ་དེ་ནས་ང་ལ་དྭགས་ལ་ཡོང་ཅེས་སྐབས་ཤིག་སོང་ལེ། ངས་སྤྱི་ལོ་1972་ཙིག་ཤིག་ཡང་ཏེ་གྱུར་ལེ། དེ་ནས་དེ་ཟ་ནས་དེ་ནས་མིར་ཀ་སིམ་ང་ཏང་ལ་དྭགས་ལ་གཟིགས་སྐོར་ལ་སྐྱོད་འདུག་ཟེར་ཏེ། དེ་ནས་ཨི་རུ་མ་ཅིག་ག་མང་པོ་ཞིག་འདུག་ང་ཆུང་ངུན་ནས་ཕར་ལ་ང་སིལ་ཟ་ནས་ཡང་དེ་ནས་ལ་དྭགས་ལ་མཉམ་པོ་མི་འོས་པ་ཆ་རུག་ཁ་ཆུལ་ལས་ང་ཏང་མཉམ་པོ་ཡི་འདུག་ཅེས་པེ་ཇ་སྟེ་ང་ཏང་འོས་པའི་ཐོབ་ཐང་ངུན་ཐོབ་མི་འདུག་ཟེར་པ་སང་ཙ་གི་ཁ་ཆུལ་ལས་སོ་སོ་བེ་གོ་ཤེས་རོགས་ཟེར་ཁན་འདུག་བསམ་པ་ཏིག་ཆུང་ཆུང་ཟ་ཡོད་པིན་ནོག་ལེ། དེ་ནས་མིར་ཀ་སིམ་ཡོད་ཟ་ནས་དེ་ནས་བླ་མ་བློ་བཟང་སྐུ་མདུན་བཞུགས་སོད་པིན། ང་ཞེ་ཡོད་པིན། ང་ནང་མཉམ་པོ་ཡང་ལི་ཌར་ཀ་བསམ་འཕེལ་ནོར་བུ་རྒྱལ་མཚན་ཡང་ཁོང་མ་རེ་བན་མང་པོ་ཡོད་པིན་ལེ། དེ་ནས་ང་ཞེ་མིར་ཀ་སིམ་མེ་ལེ་ཡ་ཡོང་བའི་དུས་ལ་ཇན་ཌ་ནག་པོ་སྟན་ཏེ་ང་ཞེ་ཅི་ག་ཞིག་ཅོས་ནོག་ལེ་ཞུ། དེ་ཟ་ནས་པོ་ལི་ཊིག་སི་ན་ཅང་འདོད་པ་མེད་པིན། ད་ཨེག་ཊི་བི་སི་ཊི་ཞིག་ཚུལ་ལ། དེ་ཟ་ནས་དེ་ནས་མ་ནི་རྡུང་རྒྱབ་མང་པོ་སོང་ལེ། པུ་ལིས་སི་ཕྱོགས་ནས་མ་ཧྲན་ཏེ་ཅོས་ང་ཞེ་བ་ཧུར་པོ་ཅིག་ག་ང་ཏང་ཡོད་པིན་པྲོ་ཊེསྚ་པོ་ལེ། དེ་དུས་ལ་ང་ཡང་ཇེལ་ལ་སོང་། ཉི་མ་20ཅིག་ང་ཇེལ་ལ་ལུས་སོང་ལེ་ཞུ། དེ་དེའི་སྟིང་ནེ་དེ་ནེ་ཡང་ང་དེ་ནེ་ཝ་ཀ་ལད་ཕངས་ཏེ་དེ་ནེ་ང་གཞུང་ངི་ལས་སྣ་ཞིག་ལེན་པིན་ལེ་ཞུ། གོ་མ་ད་ང་སྐུ་གཤེགས་བསོད་ནམས་ནོར་བུ་སྐུ་མདུན་ཁོང་ང་དང་མི་ནིས་ཊར་མཛད་དེ་ཡོད་ཙ་ནེ་ཁོང་ང་PRO ཚུར་ལ་ངས་ལོ་ཁ་ཅིག་ཁོང་ནང་གི་པོ་ང་ལས་ཅོས་པིན་ནོག་ལེ། དེ་སང་སྔོན་ལ་དེ་ནེ་སྤྱི་ལོ་1900དེ་ནེ་རེ་ཌིའོ་སི་ཊེ་ཤན་ལ་ང་ལོ་དགུ་ང་རེ་ཌིའོ་སི་ཊེ་ཤན་ལ་པྲོ་གྲམ་ཨེག་ཛེ་ཀིའུ་ཊིབ་ཚུལ་ལ་ལས་ཅོས་པིན་ལེ། དེ་ལས་ཕངས་ཏེ་རང་དེ་ནེ་ང་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེན་ཊ་གུ་རུབ་བི་ནང་ཌའི་རེག་ཊར་དེ་ཚུལ་ལ་པིན། དེ་ཟ་ནེ་དེ་ལ་དྭགས་སི་ནང་རྙོག་དྲ་མང་པོ་ཞིག་བིང་སྟེ་ལ་དྭགས་ནང་ཚོགས་སེ་དེ་ནེ་ང་དང་ཨི་ལེག་ཤན་ཅིག་ཆ་ཀི་དུས་ཚོད་པིན། ཡང་མི་མང་པོ་ཞིག་ཨུ་ཚུགས་སལ་ཏེ་དེ་ནེ་ང་ལ་དྭགས་ནང་པའི་ཚོགས་འདུ་སེ་དེ་ནེ་ང་པྲེ་སི་ཌེནྚ་ལ་རྒྱལ་སོང་ལེ། དེ་སྟིང་ནེ་དེ་ཐུག་གི་སུ་ནོག་སྤྱི་ལོ་1989འི་ནང་ང་དང་ཨེ་ཇི་ཊེ་ཤན་མ་ཆེན་མོ་ཞིག་སོང་པིན་ཡུ་ཊི་དོ་ཏོ་ནེ། དེ་ཟ་ནེ་དེ་ནེ་ང་ཨེག་ཊིབ་ད་པོ་ལི་ཊིགས་མན་པ་ལ་ཨིན་ན་ཨེག་ཊི་བིསྚ་སི་ཚུལ་ལ་ལ་དྭགས་ནང་པའི་ཚོགས་འདུ་སུ་སྐྱོང་ཚུལ་ལ་དེ་ནེ་ང་དང་མ་ཐན་ཏེ་ངོ་རྒོལ་ཐན་ཏེ་ཚོགས་ཀྱང་ཡིག་ཅིག་ཚ་ཐོག་ས་ཚར་ཏེ་ལེ། དེ་ཟ་ནེ་དེ་ནེ་ང་སེན་ཊྲལ་ཇེལ་ལ་ཁྱེར་ཏེ་ཁ་ཆུ་ལེ་ན་ཇེལ་ལ་ལུས་པིན་ཅུ། དེ་ནེ་ཕར་ལ་དེ་ནེ་ང་དང་ཨིན་ན་ཡུ་ཊི་བར་སོན་ཅན་འདུག་སྟེ་དེ་སྤྱི་ལོ་1995འི་ནང་ལ་དྭགས་ལ་རང་སྐྱོང་ཚོགས་པ་ཐོབ་པིན་ནོག་ལེ། དེ་ནེ་རང་སྐྱོང་ཚོགས་པའི་ཐོབ་སྟེ་སྟིང་ནེ་དེ་ནེ་ང་ཨེག་ཊིབ་པོ་ལི་ཊིགས་ཙོགས་ཤིག་ནང་སླེབས་པིན་ལེ། དེ་ཟ་ནེ་དེ་ནེ་ང་ལ་དྭགས་ང་དང་རང་སྐྱོང་ཚོགས་པ་གྲུབ་སྟེ་སྟིང་ནེ་སྡེ་དཔོན་དང་པོའི་ཚུལ་ལ་ངས་ལོ་2ཞིག་ལ་ལོ་10ཞིག་ལ་ཅོས་ཀྱག་ལེ། དེ་སྟིང་ནེ་ལན་ཕོག་གཉིས་ནེ་པར་ལི་མེན་ཊི་ནང་ང་དང་འཛིན་གྲྭ་ཡོག་མེ་ནང་ང་འཐུས་མི་ཚུལ་ལ་སོང་པིན་ལེ། 2004འི་ནང་ཨི་ལེག་ཤན་འགོ་ཚུགས་པ། དེ་སྟིང་ནེ་ཡང་2010ཅི་ཡ་ནེ་ང་དང་2009ནེ་མ་ནོག་ཞུ་ང་དང་2004ནེ་འགོ་ཚུགས་པ་ཨིན་ནོག་ལེ། དེ་སྟིང་ནེ་ང་2018ཚུགས་པ། 15ནེ་18ཚུགས་པ་ཡང་ང་པར་ལི་མེན་ཊི་མེམ་བར་རེ་ཚུལ་ལ་དེ་ཟུག་ཤིག་ང་པོ་ལི་ཊིགས་ནང་སླེབས་ཅེས་སོང་ལེ། ཨ་ནེ་ག་ལེ་སྟ་ཌི་མ་དེ་མ་ལ་ག་ལ་ག་ལེ། དང་ནི་རིང་བ་ནིང་ངི་ཆུ་ཅི་ཟུག་དེ་ན་ཙིག་ཞེ་རུ་ཟུག་ག་ལ་ཉེ་ཙིག་རང་ངང་ཙིག་ཞེ་རུ་ཐོག་ཅིག་ཚང་མ་རག་པ། མ་ག་ཁ་ཅིག་གི་ཀུ་ཅོ་ལང་ནོག་གོ་ས་མ་ནོག་ཅི་ཞོ་གོ་དེ་ཉེ་ཐོ་ཚང་མ་རག་ཡ་ག་ལེ། ཨིན་ཌི་ཡ་མི་མང་པོ་ཅ་ནེ་ཀན་ཊི་གི་ནོག་སེ་ཀེན་ནམ་བར་རེ་ག་ཡོང་ང་ནོག་ཅག་ང་ཏི་ལེ་ནང་མང་པོ་ཡོང་ན་ཐི་དེ་ལེགས་ཡོད་ནོག་དེ་ཚང་མ་ལྟོ་ཆ་ཅན་ནོག་པ་ས་ལེ། ད་ཨི་ཟུག་ཅིག་ག་ཟུག་ཅིག་ཅན། མི་གུན་གཅིག་སྒྲིལ་སོང་སྟེ་ཁོང་ལ་ཧ་གོ་བཏང་སྟེ་ཙིག་ཞེ་རུ་བོ་ག་ཟུག་ག་ཙ་པིག་ཆུང་ངེ་ང་ལ་ག་ལེ། དག་ད་དེ་ག་ནེ་དག་ད་མི་ཁ་ཅིག་གི་གོ་ས་མ་ནོག་རུ་ལིང་པར་ཊི་ཡང་ཅི་ཏོང་ཞིག་དང་སེ་ཀ་ཅིག་བཏང་ངེ་མོལ་འདུག་ག་ལ་ལེ། 90% ལེ་ང་དང་ང་ཙིག་ཞེ་རུ་ཅིག་ཏོང་ཟེར་འདུག་ག་ལེ། པ་ད་ཨིན་ནོག་དངོས་གནས་པ་ལ་ག་ལེ་ཨེས་ཊི་ཨིན་འགྲོ་ལ་མ་མང་པོ་ཅོས་སེ་ཡོད་ཀ་ག་ལ་ག་ལེ། དང་ནི་རིང་ཙིག་ཞེ་རུ་ཐོབ་ཅེས་པོ་ག་ལེ། བདེན་པ་ཡིན། ངས་ང་ལ་ཞུས་ཁན་ནང་བཞིན་ང་ཏང་ཁ་ཆུལ་ལེ་ན་ང་ཏང་རང་དབང་རང་བཙན་ཐོབ་སྟེ་སྟིང་ནེ་ལོ་70ཞིག་དེ་ང་ཏང་ཁ་ཆུལ་ལེ་ཡོག་ག་ལུས་ཀག་ལེ། དེ་ནེ་ཁ་ཆུལ་ལེ་ང་ཡོག་ག་ལུས་ཏེ་བདེན་པ་ང་ཏང་ལ་དྭགས་པ་ཀུན་ལ་ཅིག་ང་ཏང་ཅི་འོས་པའི་ཐོབ་ཐང་ཞིག་ཡོད། ང་ཏང་ཅ་ཧེ་ང་ཏང་སྲིད་དེ་ཐོབ་ནེ་འགྲོ་ད་ང་ཏང་སྤྱི་ཚོགས་ཀྱི་ཐོག་ནེ་འགྲོ་ཡར་རྒྱས་གོང་འཕེལ་ལི་ཐོག་ནེ་འགྲོ་དཔལ་འབྱོར་ཡར་རྒྱས་སི་ཐོག་ནེ་འགྲོ་དེ་འདྲ་འདྲ་མ་ནེ་མ་ཐོབ་ཀག་ང་ཏང་ལེ། ཡོན་ཏན་ནི་ཐོག་ནེ་ང་ཏང་མ་ནེ་རྒྱབ་བ་ལུས་ཀག་ང་ཏང་མདུན་ལ་མ་ནེ་བིང་མ་བཅུག་ཀག་ལེ། དེ་སང་ཁག་ཆེའོ། དེ་ནེ་ང་ཏང་ཁ་ཆུལ་ནང་བེ་འོ་ཟེར་ཅེས་སི་དོན་དག་པོ་ཁོ་རང་ལ་དྭགས་སི་ང་ཏང་ཨེ་རི་ཡ་བོ་མ་ཆེན་མོ་ཡོད་དོ་ང་ཏང་ཨིན་ནའང་མི་གྲངས་པོ་དག་ས་འབུམ་གསུམ་ཞིག་ཉེ་རང་མོལ་ཁན་ནང་བཞིན་གོ་མ་སྤྱི་ལོ་1947 48 དུ་ནེ་རང་དབང་རང་བཙན་60000ཞིག་མ་ནེ་མེད་ཀ་ང་ཏང་ལ་དྭགས་སི་ན། དེ་ནེ་ང་ཏང་ཕྱི་ས་ཐོག་ནེ་ང་ཏང་མི་རིགས་སོ་སོ་ཞིག་ལེ། ང་ཏང་སྐད་ཡི་གེ་སོ་སོ་ང་ཏང་ཤེས་རིག་སོ་སོ་རིག་གཞུང་སོ་སོ་ཡུལ་ལི་བབ་སོ་སོ་ཟ་ཏོ་ང་ཏང་གོན་བཟོ་ནང་ཟ་སེ་ཐོག་ནེ་ང་ཏང་སོ་སོ་སྤྱི་ཚོགས་ཐོག་ནེ་ཁ་ཆུལ་ནང་ང་ཏང་ཙོགས་མེད་པ་སང་དེ་ནེ་ཁ་ཆུལ་ནང་ཉེ་པོ་ང་ཏང་འབྲེལ་ལང་མེད་ཀ་ང་ཏང་དེ་ཟ་ནེ་ང་ཏང་ལམ་མང་མེད་ཀག་ལེ། སོང་པ་སང་དེ་ཚང་མ་ལྟས་ཏེ་ང་ཏང་ཁ་ཆུལ་ལེ་ང་ཡོག་ནེ་བུད་དེ་མ་གཏོགས་ང་ཏང་ལ་དྭགས་ལ་ཡར་རྒྱས་ང་ཏང་མི་ཆོག་ང་ཏང་ཚང་མ་སྟོར་ཆ་ཆེས་འདུག་ཟེར་ཁན་དེ་ནེ་ཕར་ལ་ང་ཏང་ཁ་ཆུལ་ནེ་བེ་ཆེས་ང་ཏང་འབད་བརྩོན་ཅོས་ཀག་ལེ། ད་ལོ་70ཞིག་ང་ཏང་འབད་བརྩོན་ཅོས་སེ་སྟིང་ནེ་སྤྱི་ལོ་ང་ཏང་2019འི་ནང་ ཏེ་ནེ་ང་ཏང་དག་སའི་སར་ཀར་རེ་བྷ་ར་ཏི་ཡ་ཇན་ཏ་པར་ཊི་སར་ཀར་རེ་ང་ཏང་ཁ་ཆུལ་ནང་སོ་སོ་ཅོས་ཏེ་ཡུ་ཊི་ཏང་སྐག་ལེ། ལེ་ཀིན་ང་ཏང་ཡུ་ཊི་ང་ཏང་ཏོང་ཟེར་ཅེས་ན་ཌི་མཱནྜ་བོ་ང་ཏང་ཡུ་ཊི་ནང་ཉམ་པོ་ཝིཐ་ལེ་ཇིས་ལེ་ཅར་ཟེར་སྐག་ལེ། ཁྲིམས་བཟོ་ཚོགས་པ་ནང་ཉམ་པོ་ཡུ་ཊི་ཏོང་ཟེར་ཏེ། གལ་ཏེ་ཏེ་བོ་ཐོབ་པིན་ན་ཏེ་ནེ་ང་ཏང་དབང་ཆ་ཐར་སྐྱེལ་ང་ཏང་ཐོབ་པ་རོགས་ལེ། ཅིག་ད་ང་ཏང་ཡུ་ཊི་གྱུར་པ་ཁོ་རང་ང་ཏང་རྒྱལ་ཁབ་ཆུང་ངུན་སོ་སོ་ཞིག་གྱུར། ཏེ་ནེ་ལེ་ཇིས་ལེ་ཊིབ་ཨེ་སེམ་བི་ལི་ང་ཏང་ཚུགས་པ་ནེ་ཕར་ལ་ཏེ་ནེ་ང་ཏང་ཁྲིམས་ཤོད་ཅེས་དང་ཅི་དབང་ཆ་ཚང་མ་ང་ཏང་ལེབ་བ་ནོག། པེ་ནེ་ཀ་ཀོན་ཊྲོལ་ཅི་ཚང་མ་ང་ཏང་ལག་ལེབ་སོང་སང་ཏེ་བོ་ང་ཏང་མ་ཏང་སྐག་ལེ། 2019འི་ནང་ཏེ་ནེ་ང་ཏང་ཡུ་ཊི་ཚད་ཏང་ཟ་ནེ་ཁ་ཆུལ་ལ་པོ་ཁག་གཉིས་པུད་ཁ་ཆུལ་ལ་ཡུ་ཊི་ཝིཐ་ལེ་ཇིས་ལེ་ཅར་ཏང་ལེ། ང་ཏང་ལ་དྭགས་ལ་ཡུ་ཊི་ཝིད་ཨའུཊ་ལེ་ཇིས་ལེ་ཅར་ཏང་པ་སང་ལེཕ་ཊེ་ནེནཊ་ག་ཝར་ནར་ཞིག་ཏང་སྟེ་ཏེ་ནེ་ལ་དྭགས་སི་ནང་ང་ཏང་ཀ་ཟུག་ཡུ་ཊི་འདོད་དོན་ཞིག་འདོད་པ་སྒྲུབ་སྟེ་ང་ཏང་ལ་དྭགས་སི་མི་མང་སི་འདོད་དོན་ངོ་ན་སྒྲུབ་ཅེས་སི་ནོག་ཟེར་ཁན་ནི་བསམ་པ་བོ་ཏེ་ནེ་མི་སྒྲུབ་ཅེས་ལ་ང་ཏང་མཐོང་པ་སང་ཏེ་ནེ་ཡུ་ཊི་ཐོབ་སྟེ་སྟིང་ནེ་ཏེ་ནེ་ལ་དྭགས་སི་ང་ཏང་ད་ང་ཏང་ཐོབ་ཐང་གུན་འདྲ་འདྲ་སྒྲུབ་ཅེས་སི་ཕིའ་ང་ཏང་མི་རིགས་པོ་སྐྱོབ་སྟེ་བོར་ཅེས་སི་ཕིའ་ངོ་རྟགས་སྐྱོབ་ཅེས་སི་ཕིའ་སྐད་ཡིག་སྐྱོབ་ཅེས་སི་ཕིའ་ཁོར་ཡུག་སྐྱོབ་ཅེས་སི་ཕིའ་ས་གཞི་རྡོ་སྐྱ་དེ་ཀ་ང་ཏང་རང་ལག་ལུས་ཤེས་སི་ཕིའ་ཏེ་ནེ་ང་ཏང་བར་སོན་ཅོ་གོས་ཀ་ང་ཏང་ལེ། ད་ཏེ་བོ་ཁ་ཆུལ་ནང་ཉམ་པོ་ཡོད་ཟ་ནེ་ཚང་མ་ཐུགས་རྒྱུས་སུ་ནོག། ཨར་ཊི་ཀལ་370ཟེར་ཁན་ཅིག་ཡོད་ཀྱག་ལེ། 35Aཟེར་ཁན་ཅིག་ཡོད་ཀྱག་ལེ། ཏེ་སྲུང་སྐྱོབ་པོ་ཡོད་ཅེས་པའི་བཞག་སྟེ་ཁ་ཆུལ་ནང་ཉམ་པོ་ང་ཏང་ལ་དྭགས་སང་ཨི་སྲུང་སྐྱོབ་པོ་ང་ཏང་ཡོད་པིན་ལེ། ཕི་ལོག་མི་ཡོངས་ཏེ་ང་ཏང་ལ་དྭགས་ས་ས་ཀྱད་ཉོ་མི་ཉན་ཅེས་ས་ཀྱད་ལེ། ཐོག་ཁྲིམས་ང་ཏང་ཇམ་མུ་ཀ་ཤི་མིར་རེ་ཡོག་ག་འདུག་ད་ཏེ་ཁྲིམས་བཟོ་ཚོགས་པའི་ནང་ཉམ་པོ་ཡོད་ཀྱག་ལེ། ཨིན་ནའང་ལ་དྭགས་ས་ང་ཏང་ལས་མང་ཉུང་ང་ཏང་སྒྲུབ་པ་པིན་ལེ། ཏེ་ན་ཚོ་ཁོར་ཡུག་ཅི་ས་ཐོག་ནེ་ང་ཏང་མང་ཉུང་རིག་ང་ཏང་ཅི་ག་ཆ་པིན་ལེ། ད་ཏེ་སྲུང་སྐྱོབ་པོ་མེད་ཁན་སོང་སྟེ་སྟིང་ནེ་ཡུ་ཊི་ཐོབ་སྟེ་རང་ཡུ་ཊི་དབང་ཁྲིམས་བཟོ་ཚོགས་པ་མེད་ཁན་ནེ་ཡུ་ཊི་ཐོབ་པ་སང་ཏེ་དབང་ཆ་ཚང་མ་ང་ཏང་ལ་མ་ལེབ་པ་ནོག་ལེ། མ་ལེབ་པ་སང་ཏེ་ནེ་ང་ཏང་འཇིགས་པ་ཏེ་བོ་ཡོད་དེ་ནོག། ཏེ་ནེ་ཨིན་ན་གནས་སྟངས་བོ་ལུས་ན་ཏེ་ནེ་ཡོང་ཅེས་ཅན་ནི་དུས་ལ་ང་ཏང་ལ་དྭགས་པོ་གུན་གཏོར་ཚར་ཅེས། མི་གྲངས་མ་ཉུང་ངུན་ཅིག་ཨིན་ནོག་ལེ། རྒྱ་གར་ནེ་མི་མང་པོ་ཅིག་ཡོངས་ཏེ་ལ་དྭགས་ས་ས་གཞི་རྡོ་སྐྱ་ཏུན་ཉོས་ཏེ་ཧོ་ཊེལ་བཏང་སྟེ་བི་ཛི་ནེས་ཁྱོངས་ཏེ་ཐེ་ཀ་ཅོས་ཏེ་ཨི་རུ་ཏེ་ནེ་པྲོ་ཇེཀ་ཆེན་མོ་ཆེན་མོ་ཅོས་ཏེ་མི་མང་པོ་ཅིག་ལེབ་ན་མ་མི་མང་པོ་ཞིག་ཏེ་བོ་ནེ་ཕིའ་གོ་འཛོམས་ཆ་ཅེས་ཨིན་ནོག་པ། ཏེ་ང་ཏང་ལ་དྭགས་སི་ཏེ་ནེ་ང་ཏང་ཅི་ས་ཐོག་ནེ་ང་ཏང་གྱོང་ཡོང་ཅེས་ཨིན་ནོག། ང་ཏང་ལག་ནེ་ཏེ་ནེ་ང་ཏང་ཕན་ཐོགས་སུ་ན་ཁོང་ལེན་ཏེ་ང་ཏང་མེད་ཁན་ཆ་ཅེས་འོ་ཏེ་འཇིགས་པ་ཡོད་པ་སང་ཏེ་ནེ་ང་ཏང་དག་ས་ཅི་ཀ་ཟུག་ཤིག་ཡ་ཏེ་ནེ་ང་ཏང་ཏེ་ཙོགས་སེ་ས་ཅི་མེ་སྲུང་སྐྱོབ་བོ་ཐོབ་བོ་ཤེས་ནོག་ཟེར་ན་ཅིག་ཏེ་ནེ་ང་ཏང་ཚང་མས་གྲབས་ཤོས་ཀྱག་ལེ། ང་ཏང་ཨེ་པེགས་བོ་ཌི་བཙུགས་ཀྱག་ལེ། ང་ཏང་ཏེ་ནེ་ཀར་གིལ་ལ་KDAབཙུགས་ཀྱག་ལེ། ལ་དྭགས་སི་ནང་ང་ཏང་ཙམ་ཞིག་ཆོས་ཚོགས་ཡོད། ཙམ་ཞིག་ཕི་ཌེ་པར་ཊི་ཡོད། ཏེ་ཚང་མ་འཛོམས་ཏེ་ང་ཏང་གྲབས་ཤོས་ཏེ་ཏེ་ནེ་སིགས་ཤེ་ཌུལ་ལི་ཀ་བར་སོན་ཅོ་གོས་ཤེས་ནོག་ཟེར་ཏེ། ཏེ་སིགས་ཤེ་ཌུལ་ཅི་ཕིའ་ཁག་ཅན་ཨིན་ནོག་ཟེར་ན་རྒྱ་གར་རི་ས་ཁྲིམས་མི་ནང་ང་ཏེ་ནེ་སིགས་ཤེ་ཌུལ་བོ་མ་སྔུན་མ་ནེ་ཕར་ལ་ཡོད་ཀྱག་ལེ། ང་ཏང་རྒྱ་གར་རི་ང་ཏང་ས་ཁྲིམས་ཅོ་ཟ་ནེ་ཕར་ལ་ཨང་རེས་སི་དུས་ནེ་ཕར་ལ་ཏེ་གུན་ཀ་ནུན་བོ་ཡོད་ཀྱག་ང་ཏང་རང་དབང་རང་བཙན་མ་ཐོབ་པའི་སྔུན་ལ། ཏེ་བོ་མང་ཆེ་ཏེ་ནེ་ང་ཏང་ནོརཐ་ཨིསྟ་སི་ལ་ནོརཐ་ཨིསྟ་སི་རྒྱལ་ཁབ་གུན་ནི་ནང་ཏེ་ནེ་སིགས་ཤེ་ཌུལ་བོ་ང་ཏང་ཡོད་ཀྱག་ལེ། ཏེ་སིགས་ཤེ་ཌུལ་ས་ཁྲིམས་མི་ནང་བཅུག་ཅེས་སི་དོན་དག་པོ་ཊྲའི་བལ་ཟེར་རུང་ང་ཏང་སུའི་ཊྲའི་བལ་ཅིག་ང་ཏང་ཊྲའི་བལ་གུན་ནི་ང་ངོ་རྟགས་སོ་སོ་ཞིག་ཡོད་ཀྱག་ང་ཏང་ལེ། ཊྲའི་བལ་གུན་ནི་ང་ཏང་ཀས་ཊམ་ཊྲེ་ཌི་ཤན་ཟེར་རུང་ཡུལ་ལི་ནང་ང་ཏང་སྲོལ་ནང་ཏེ་ཚང་མ་སོ་སོ་ཞིག་ང་ཏང་ཡོང་རུང་ཅ་ང་ཏང་སྤྱི་ཚོགས་ཐོག་ནེ་ཡིན་འགྲོ། སྲིད་དི་ཐོག་ནེ་ཡིན་འགྲོ། ཁྲིམས་སི་ཐོག་ནེ་ཡིན་འགྲོ། རང་རང་སོ་སོའི་ཊྲའི་བལ་ལི་ཁོ་རང་རང་རང་ཀ་རེག་ཊར་སི་ཊིག་གི་བསྟུན་ཏེ་ཁོ་རང་ཏེ་མི་སོ་སོ་ཡོད་ཀྱག་ལེ། ད་ཏེ་རུ་ཏེ་ནེ་ཏེ་མང་ཆེ་ཏེ་ནེ་ཊྲའི་བལ་གུན་ང་ཏང་རི་རྒྱུད་གུན་ལ་ཡོད་ཀྱག་རི་རྒྱུད་གུན་ལ་རི་གི་ངོ་ལ་ན་ས་ཡོད་ཀྱག་ལེ། ཏེ་རུ་ཇང་གལ་མ་ནེ་མེད་པ་སང་མང་པོ་ཞིག་ང་ཏང་སྐབས་སུ་ཡོང་བ་རོ་ཡར་རྒྱས་གོང་འཕེལ་ལེ། ཏེ་གུན་ཏེ་ནེ་ང་ཏང་ཕི་ལོག་གི་མི་གུན་སོང་སྟེ་ཏེ་ས་ཀྱད་ཚང་མ་ཅིག་ཡ་ལེན་ཏེ་ཏེ་གུན་ནེ་ཀ་ཁོང་ཨི་ཟུག་མང་པོ་ཅིག་ང་ཏང་ཚོང་ན་ཅི་ཚང་ཁོང་ལ་ལག་ལེབ་ན་ཏེ་ནེ་ཊྲའི་བལ་ལི་ཏེ་ང་ཏང་ཏེ་གུན་གཏོར་ཆ་ཅེས་སི་ང་ཏང་འཇིགས་པ་སོང་པ་སང་ཏེ་ཟ་ནེ་ཚུགས་ཀྱག་ལེ། ད་དེ་རིང་ང་ཏང་ད་རྒྱ་གར་རི་ས་ཁྲིམས་ནང་བཞིན་ཏེ་ནེ་ང་ཏང་ལ་དྭགས་ལ་སྲུང་སྐྱོབ་པོ་ཀ་ཟུག་ཤིག་བརྟན་པོ་ཞིག་ཐོབ་བོག་ཟེར་ན་ཏེ་བོ་ན་ང་ཏང་སིགས་ཤེ་ཌུལ་ཟེར་ཏེ་རེད། ད་སིགས་ཤེ་ཌུལ་པོ་གལ་ཏེ་ང་ཏང་ཐོབ་ན་ཅི་ཆ་ནོག་ཞུ་ན། ས་ཁྲིམས་མི་རྒྱ་གར་རི་ས་ཁྲིམས་མི་ཨང་གྲངས་དྲུག་པའི་ནང་ཤེ་ཌུལ་ཡོད་ཀྱག་ལེ། ང་ཏང་ལྔ་པའི་ནང་ང་ཏང་ཡང་ཤེ་ཌུལ་ལྔ་པ་ཡོད་ཀྱག་ང་ཏང་ཕིཕ་ཤེ་ཌུལ། ཏེ་བོ་ན་ང་ཏང་ལ་དྭགས་པོ་ང་ཏང་ཚང་མ་ཐུགས་རྒྱུས་སུ་རོགས། གྱེས་རྒྱབ་ནེ་97ཐལ་ཅིག་ང་ཏང་ཊྲའི་བལ་ཡོད་དེ་ནོག་ང་ཏང་ནོན་ཊྲའི་བལ་ཉུང་ཅིག་མ་མེད་ཀྱག་ལེ། ཏེ་བོ་སོགས་པ་སིགས་ཤེ་ཌུལ་ལི་ནང་ཤེ་ཌུལ་ཨེ་རི་ཡ་ང་ཏང་ཌི་ཀི་ལེར་སོང་སྟེ་སིགས་ཤེ་ཌུལ་བོ་ང་ཏང་ལ་དྭགས་སི་ནང་ཁྱོང་ན་ཏེ་ནེ་ཅི་ཆ་ནོག་ཞུ་ན་ང་ཏང་ལ་དྭགས་སི་ཌིས་ཊྲིཀ་ཚང་མའི་ནང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་འགྲོ་ག་ནོག་ལེ། དག་ས་ང་ཏང་ཀ་ཟུག་ཧིལ་ཀའུན་སིལ་ཡོད། ང་ཏང་ལ་དྭགས་སི་ནང་ཧིལ་ཀའུན་སིལ་ཙོགས་ལ་ང་ཏང་ཀའུན་སིལ་འགྲོ་ག་ནོག་ལེ། ཏེ་ཀའུན་སིལ་ལི་ལ་ག་ཨི་ཁྲིམས་ཤོད་ཅེས་སི་དབང་ཆ་ཚང་མ་ཐོབ་བ་ནོག། དེ་ན་དེ་ནས་ང་ཏང་ཅ་སྐད་ཡི་གེ་ཐོག་ནས་ང་ཏང་སྲུང་སྐྱོབ་ཡིན་འགྲོ། ང་ཏང་སྔར་མེད་ལམ་ལུགས་སྲོལ་ཚང་མ་མཐུན་ཚང་མ་ང་ཏང་སྲུང་སྐྱོབ་ཡིན་འགྲོ་ལེ། ས་གཞི་རྡོ་སྐྱ་དེ་ཀ་པུ་ར་ང་ཏང་རང་ཨ་ལག་ལེབ་བ་ནོག་ལེ། ང་ཏང་ཤི་ཚང་མ་ང་ཏང་རང་ལག་ལུས་ས་ནོག་ལེ། དེ་ན་ཚོ་བ་དེ་ཚོང་དང་ཧོ་ཊེལ་ཡིན་འགྲོ་ཊུ་རི་ཛམ་ཡིན་འགྲོ་ཁོར་ཡུག་ཀུན་ང་ཏང་ཀ་ཟུག་ང་ཏང་སྟན་པོ་བོ་དིན་གཙང་སྦྲ་བོ་དིན་དེ་ཚང་མ་ཁྲིམས་བཅོ་ཅེས་སི་དབང་ཆ་ང་ཏང་ཨོ་ཊོ་ནོ་མས་ཀའུན་སིལ་ལ་ལག་ལེབ་པ་སང་ང་ཏང་དེ་ནས་བདེན་པ་དེ་ནས་རྩ་ཁྲིམས་དེ་སྲུང་སྐྱོབ་པོ་ཁག་ཅན་སོང་སྟེ་ང་ཏང་ད་ཡུ་ཊི་སྒྲུབ་སྟེ་ནས་འོ་དེ་ཕི་ཡ་ང་ཏང་ཅོས་ཏེ་རུག་ག་ལེ། ད་དག་ས་ཉེ་རང་མོལ་མོལ་ལ་ད་ཡུ་ཕི་ཡ་དག་ས་ང་ཏང་འབད་བརྩོན་ཅོ་ཅིག་ད་ག་ནོག་ཙམ་ཞིག་ལ་དྭགས་སི་ནང་ཆོས་ཚོགས་ཡོད་དེ་ཚང་མ་ང་ཏང་ཆིག་སྒྲིལ་སོང་སྟེ་ང་ཏང་འབད་བརྩོན་ཅོ་ནོག་ཁྲིམས་ང་ཏང་སྲིད་དེ་པར་ཊི་མང་ཆེ་བོ་ཡོད་ཀ་ང་ཏང་རུ་ལིང་པར་ཊི་ཡང་ང་ཏང་ང་ལ་མཉམ་པོ་ཡོད་དེ་ང་ཏང་ན་མཉམ་པོ་ལེ། གོ་མ་ཌི་མཱན་ཅོ་ཟ་ནེ་གོ་ཟུག་ཅོ་ཟ་ནེ་ང་ཏང་ MP སབ་ཡིན་འགྲོ་ཡ་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་ཁོང་ང་ང་ཏང་ན་མཉམ་པོ་ཐུགས་ཏེ་ཡོད་དེ་ལེ། ཡིན་ནའང་དེ་ནས་གཞུང་ཞིག་ཡང་ང་ཏང་ཡི་སྟན་པོ་ཅོ་ཅེས་ཅི་ན་ལ་དྭགས་ཡུ་ཊི་ང་ཏང་ལེ་ནང་ཀར་གིལ་གཉིས་ཀ་ཐུགས་ཏེ་རུག་པ་ད། དཔེ་ཉན་ཅེས་མེད་ཀག་ལེ། དེ་སོང་པ་ཀར་གིལ་ལོག་པ་ང་ཏང་ཡི་ཐོ་ཡོང་དགོས་སོག་ཟེར་པ་དེ་ནས་ཨེ་པེགས་ཡུ་ཊི་བརྒྱུད་དེ་ཀར་གིལ་ལ་ང་ཏང་ཐོ་ཁྱོང་ཅེས་སི་ང་ཏང་ཅི་ག་ཅིག་ཅོས་ཀག་ལེ། ད་དེ་བ་ཉག་ཏགས་ཏེ་དེ་ནས་དག་ས་ང་ཏང་རུ་ལིང་པར་ཊི་ཁོང་ང་ཏང་སིགས་ཤེ་ཌུལ་དེ་མ་ཨེ་པེགས་བོ་ཌི་ནས་བེད་དེ་ཤོད་དེ་ང་ཏང་མོལ་ལ་རོག་ལེ། ཡིན་ནའང་དག་ས་ང་ཏང་ཚང་མ་ཐུགས་རྒྱུས་སུ་ནོག་དེ་ནས་ང་ཏང་ཨེ་པེགས་བོ་ཌི་བརྒྱུད་དེ་ཀེ་ཌི་ཨེ་གི་དང་ཟུང་འབྲེལ་ལ་ལ་དྭགས་སི་ནང་ཡི་ང་ཏང་སྐུལ་མ་ང་ཏང་བྱོན་ཡོད་དེ་ནོག་དེ་ནས་མི་མང་མ་མང་པོའི་ཕྱོགས་སྐྱོར་ཅིག་ཡོད་དེ་ནོག་དེ་ནས་ངེ་ཐུ་བི་ཐུ་ས་ངེ་ཅི་དྲ་ཟིག་སེ་རང་ཡིན་ན་ང་ཏང་བསོད་ནམས་དབང་ཕྱུག་ང་ཏང་ཡོད་ཀག་ལེ། ཁོང་ང་ཏང་དགུན་དེ་དུས་ལ་དེ་ནས་ཟལ་ལྕག་བཅད་དེ་དེ་ནས་ཁོང་ང་ཏང་ངོ་རྒོལ་ཅིག་མཛད་ཀག་ལེ། དེ་བོ་དེ་ན་ང་ཏང་ལ་དྭགས་ཚང་མའི་ཕྱོགས་སྐྱོར་བཅོས་ཏེ་དག་ས་ཡི་བོ་མ་ཧྲན་ཏེ་སྐུལ་མ་ཟུ་འུར་པོ་ཅིག་ང་ཏང་གྱུར་ཏེ་ཡོད་དེ་ནོག་ལེ། སོང་ཙང་ལ་དྭགས་སི་མི་མང་ཆེ་བ་ཐག་ཆོད་དེ་དེ་ནས་སིགས་ཤེ་ཌུལ་ལི་ཕྱོགས་སྐྱོར་ལ་ད་རུང་ཡོད་དེ་ནོག་ད་དེ་བོ་སོང་པ་སང་དེ་ནས་ཡི་བོ་ང་ཏང་ལ་དྭགས་སི་དེ་ནས་ང་ཏང་ངོ་རྟགས་བོར་ཅེས་སི་ཕི་ཡ་ང་ཏང་སྲུང་སྐྱོབ་བི་ཕི་ཡ་ཡི་བོ་ཁག་ཅན་སོང་པ་སང་སིགས་ཤེ་ཌུལ་ཁོ་རང་ནས་བབས་ཏེ་དེ་ནས་ཡང་སྲུང་སྐྱོབ་ཅིག་གང་ཅི་དགོས་ས་མེད་ཟེར་ཏེ་ང་ཏང་དག་ས་དེ་ནས་བི་ག་སྟན་ཏེ་དག་ས་ང་ཏང་འབད་བརྩོན་ཅོ་ཅིག་ད་བའི་ནོག་ངའི་བསམ་པ་རག་ཡ་ལེ། ང་ཏི་བསམ་པ་ན་ཡུལ་འདི་ང་ཨེག་ཛེག་མིང་ཡིད་དུ་མེད། ང་ཏི་ཨིན་ཌི་ཡའི་ནང་ང་སིགས་ཤེ་ཌུལ་ཐོག་ཀ་ནས་ཡོད་ཀ་ཀ་ལེ་འདུག་དེ་ཀན་ཏི་ཨ་ངོ་ཆོག་པོ་པུ་ད་ལྟ་བ་སོང་སྟེ་མི་རུག་ཟེར་ར་ནོག་ཡ་ལེ། ཕེག་ཊི་རི་བཏང་སྟེ་མི་འདྲ་མི་འདྲ་བརྗོད་དེ་ཀ་ཀ་ཡུལ་པོ་སིགས་ཤེ་ཌུལ་ཡོད། འོ་དེ་ཀ་པོ་ལུ་ཤན་གང་ཕེག་ཊི་རི་གང་མི་ཡང་གང་ད་པིག་འོ་ཏོ་ནི་ཡ་གུ་ནེ་སང་པ་ས་ལང་ཏང་འདི་ཁག་ཅན་ནེ་ནོག་ཀ་ལེ་གཅིག་པོ་མ་ནོག་ཀ་བསོད་ནམས་དབང་ཕྱུག་གཅིག་པོ་མ་ནོག་ཡང་ནི་པག་ལི་མེན་བོ་པག་ལི་ཀེ་ནོག་པ། པག་ལི་ཀེ་ཀུ་ཅིག་བཏང་ན་ང་ཏང་ང་སིགས་ཤེ་ཌུལ་མགྱོགས་མགྱོགས་པ་མགྱོགས་པ་ཐོག་ཡོང་ཡ་ལེ། ངའི་རེ་བ་དེ་ན་དེ་ཀ་ལེ་གཅིག་པོ་མན་པ། ངའི་ཐོག་མའི་ཡ་ཏོ་ཅན་ཀ་ལེ་ཀུ་ཅོ་དང་དེ་ཀ་ནེ་ཀ་ལེ་ཀ་ལེ་ཁོ་ལ་ཡང་དྲི་བ་ཅིག་ཅིག་ཡ་ལེ། ཀ་ལེ་ང་རང་ང་བདེ་མོ་སོང་ར་རག་ཡ་ལེ། ང་གོ་མ་པ་ཏ་མེད་པན་ཡ་ལེ། ཀ་ལེ་མ་དྲང་པོ་ཡོད་ཀ་ཀ་ལེ་རོ། ཅི་ཡ་ཟེར་ན་དང་འདི་རིང་པོ་ལི་ཊིག་ལི་ཌར་ཞིག་དྲང་པོ་ཡོང་ཅེས་ 98 པ་དོ་པ་སན་འདི་གང་ཡོང་མེད་ལ་ཡི། ཅིག་བཟོ་སོང་ཅིག་བཅོ་སོང་། པོ་ཅིག་ཅིག་བཅོ་ན་ཅིག་བཅོ་སོང་། ཁ་ཐོག་ནས་ཅིག་ཟན་ཅིག་བཏང་ན་འགྲིག་ནོག་ཀ་ལེ་ཏོ་མོ་ལུག་པ། ཀ་ལེ་ཅི་ཅིག་ཡིན་ན་དྲང་པོའི་ལམ་མེ་ཀ་འགྲུལ་དགོས་ས་ནོག་ཀ་ལ་ཀ་ལེ། དེ་ཁོ་ལ་ཏོ་པིག་ཨི་ཀ་ཡུ་ནུ་མང་པོ་ཡོད་ཀག་པ། ཁོང་དྲང་པོའི་ལམ་མེ་ཀ་ཁ་ཅིག་གི་མགོ་ལོག་ཞིག་ཟེར་ན་དེ་བའི་མོ་ཊི་ཝེ་ཊ་བཅོ་སྟེ་དྲང་པོའི་ལམ་མེ་ཀ་ཀ་ཟུ་ཀ་འགྲོ་ན་ཀ་ལེ། ཚང་མ་ཚང་མ་ལ་ད་ཐུགས་རྗེ་ཆེ། ཉེ་རང་ངའི་སྐོར་ལ་ཨི་ཟུག་གི་ཞལ་ཏ་ཅིག་ཡ་མོལ་ལ་ཛད་ལེ། ངས་དེ་རིང་ཚུགས་པ་ང་ཙམ་ཞིག་ངས་ད་སྲིད་དེ་རེ་པར་ཊི་ཞིག་བསྟེན་ཏེ་ང་ཏང་ལས་ཅོ་འགྲོ་ཡ་སྲིད་པའི་པར་ཊི་མེད་པ་དེ་སང་སྔོན་ལ་ཆུང་དུས་ནས་ཕར་ལ་སློབ་ཕྲུག་ཞིག་གི་ཚུལ་ལ་དེ་ཙ་ནས་ཕར་ལ་ངས་ལ་དྭགས་སི་ང་ཏང་ཕན་ཐོགས་སི་ཕི་ཡ་ལ་དྭགས་སི་མི་མང་སི་ཕན་ཐོགས་སི་ཕི་ཡ་ངས་ལས་པོ་དྲང་པོའི་ཐོག་ནས་བླ་མ་དཀོན་མཆོག་མགོ་ཀ་ཁུར་ཏེ་ངས་ང་རང་རང་འདོད་ཅེས་མ་ཐག་ངས་ཅོ་ཅོ་སེ་སུ་ལུགས་ཅོས་པི་ནོག་ལེ་ཅོ། དེ་བས་ཐུགས་རྗེ་བཀའ་དྲིན་ན་དེ་རིང་ང་ལ་དྭགས་སི་མི་མང་སེ་མ་མང་པོ་ཆོས་སྐྱོར་ནང་ཁོང་མ་ཧྲན་ཏེ་ང་རྩི་བ་སལ་ལེ། དེ་ང་མ་ངའི་མི་ཚེ་ནང་མ་ནེ་ཆ་ཅེས་མེད་ད་ཁོང་། ད་རུང་ང་དག་ས་ངའི་ཧྲིད་མ་ནེ་ཨེག་ཊིབ་པོ་ལི་ཊིག་སི་ཟེར་ནང་ཧྲིད་དེ་ནང་གོ་ས་ཞིག་གི་ཕི་ཡ་ངའི་ལས་ཅོ་ཅེས་མ་ནེ་ཐག་ཆོད་དེ་མི་ཅོ་ཅེས་ཅོས་ཏེ། ཨིན་ནའང་དེ་ནེ་ང་ཏང་ལ་དྭགས་སི་མི་མང་སི་ཕན་བདེ་ཕི་ཡ། དེ་ནང་ནེ་ཡང་ད་ནི་ཡུ་ཊི་གྲུབ་སྟེ་སྟིང་ནེ་ཙམ་ཞིག་ང་ཏང་ཡུ་ཊི་བོ་ང་ཏང་ལ་དྭགས་སི་ལ་བརྟན་པོ་གྱུར་ཏེ་ལ་དྭགས་སི་ང་ཏང་ཡོང་ཅེས་ཆ་ནེ་མི་རིགས་སུ་ཨིན་འགྲོ། ང་ཏང་ཆོས་ཨིན་འགྲོ། ང་ཏང་རིག་གཞུང་ཨིན་འགྲོ། ང་ཏང་ཤེས་རིག་ཨིན་འགྲོ། ང་ཏང་སྐད་ཡི་གེ་ཨིན་འགྲོ། ཁོར་ཡུག་ཨིན་འགྲོ། དེ་ཚང་མའི་སྲུང་སྐྱོབ་བའི་ཕི་ཡ་དེ་ནེ་འབད་བརྩོན་ཅོ་ཅེས་པོ་དང་ང་རྒྱབ་བ་མ་ནེ་མི་འདུག། དེ་ནེ་ང་རང་ད་ལོ་རྒན་པ་སོང་སྟེ་ཨིན་ནའང་དེ་ནེ་ཙམ་ཐུག་ང་རང་ཤི་ཤི་བར་དུ་དེ་ནེ་ངས་ལ་དྭགས་སི་མི་མང་སང་ང་རང་ལ་མ་ནེ་རང་དང་འདོད་ཅིག་མེད་པ་ངས་ཞབས་ཕྱི་ཞུ་ཅེས་པོ་ངའི་བསམ་པ་ཨིན་ནོག་ལེ་ཅོ། སོང་པ་སང་དེ་ནེ་ང་རེ་བ་རག་དེ་ནེ་ངེ་རང་མོལ་མོལ་ལ་དེ་ནེ་དག་ས་ང་ཏང་ཐབས་མ་ནེ་མེད་ཀྱག་ལེ། ཡུ་ཊི་གྱུར་ཏེ་སྟིང་ནེ་ང་ཏང་གཟིགས་ཏེ་ནོག་ལོ་གསུམ་ནང་ད་ཟླ་དྲུག་ཞིག་ང་ཏང་སོང་ཚར་ཏེ་ནོག་ལེ། ཡུ་ཊི་གཞུང་ཚིར་པོ་དག་ས་ཚུགས་པ་ཚིར་ནང་ཅིག་ང་ཏང་མ་གྲུབ་པ་ཡོད་དེ་ནོག་ལེ། དག་ས་ལེཕ་ཊེ་ནེན་ཊ་ག་ཝར་ནར་ཅིག་གོ་བ་ཡོད་ཀྱག་ལེ། དེ་སྟིང་ནེ་ང་ཏང་ཨེཌ་ཝའི་ཟར་ནང་ཀ་མི་ཤི་ནར་སེ་ཏི་དེ་གུན་ནེ་དབང་ཕུལ་ལ་རོ་ང་ཏང་། དེ་ནེ་ང་ཏང་རྒྱ་གར་པོ་ཉེ་རང་ང་ལ་མོལ་ཁན་ནང་བཞིན་ང་ཏང་རྒྱ་གར་འཇིག་རྟེན་ནི་ནང་མི་མང་སེ་མང་ལུགས་སི་ཚིར་ཀ་ཡོད་ཁན་ནི་ཡུལ་ཚང་མའི་སང་ཆེ་ཤོས་པོ་ནོག་ང་ཏང་། དག་ས་ང་ཏང་སི་ཊེཊ་དེ་ནོག་ལེ། གཞུང་ངི་ང་ཏང་གཞུང་ནོག་ལེ། དེ་ཚང་མ་ང་ཏང་ཨིན་ན་མི་མང་སེ་ཅི་ག་ད་ཇམ་ཧུ་རི་ཡད་དེ་ང་ཏང་ཞུ་ནོག་པ། མི་མང་དབང་ཕུལ་ལེ་ཁྲིམས་ནང་བཞིན་དེ་ན་ཨི་ལེག་ཤན་སོང་སྟེ་མི་མང་སེ་འཐུས་མི་བདམས་ཏེ་དེ་གུན་ནེ་ལ་ང་ཏང་དབང་ཆ་ཚང་མ་ཡོད་དེ་ནོག། དེ་ནེ་ང་ཏང་ལ་དྭགས་སི་མི་མང་སུན་ལ་དག་ས་ཡུ་ཊི་ཐོབ་སྟེ་སྟིང་ནེ་དེ་དབང་ཆ་གུན་ང་ཏང་མ་ཐོབ་ན་དེ་ནེ་ངའི་བསམ་པ་རག་དེ་བོ་མ་མི་འོས་པ་ང་ཏང་ལ་དྭགས་པ་ཚང་མའི་ཕི་མ་མི་འོས་པ་སོང་སྟེ་ནོག་ལེ། ཅི་ཡ་ལ་དྭགས་སི་ན་ང་ཏང་དག་ས་ཡོད་ཅེས་ད་ང་ཏང་རང་སྐྱོང་ཚོགས་པ་ཡོད་དེ་ནོག་ལེ། དེ་རིང་ང་ཏང་ཡུ་ཊི་གྲུབ་པ་ནེ་ཕར་ལ་རང་སྐྱོང་ཚོགས་པའི་སྔུན་ལ་དབང་ཆ་ཡོད་ཁན་བོའང་དེ་རིང་དེ་བོའི་ཀ་ཐེ་གཏོགས་བཏང་སྟེ་ཁོང་དེ་མ་འགྲུལ་བཅུག་པ་མི་འདུག་ང་ཏང་། ཁོང་དབང་ཆ་ཚང་མ་ཁོང་ཁྲིས་ཏེ་ཁྱེར་ཏེ་ཡུ་ཊི་ཁ་ཐོག་ཨ་འགོ་འཛུགས་འཛུགས་ཏེ་ན་ཀ་མི་ཤི་ནར་སེ་ཀྲེ་ཊི་ནང་དེ་ནེ་འོ་དེ་གུན་ནེ་ང་ཏང་དབང་ཕུལ་འདུག་ལེ། དེ་འོ་དེ་ནེ་ང་ཏང་བདེན་པ་ང་ཏང་ཧར་གིས་སི་ང་ཏང་འགྲིག་ཅེས་མ་ནོག་ལེ། དེ་ཕི་ཡ་དེ་ནེ་ང་ཏང་ལ་དྭགས་པ་མི་མང་ཚང་མ་གཅིག་སྒྲིལ་སྐྱོད་དེ་ང་ཏང་ཡི་ཕི་ཡ་འབད་བརྩོན་ཅོས་ཏེ་མ་ནེ་ང་ཏང་ཐབས་པ་ནེ་མེད་ཀ་ཧོང་ལེ། དེ་ནེ་ངེ་རང་མོལ་མོལ་ལ་དེ་ནེ་ང་ཏང་ངེ་རང་དག་ས་ངེ་རང་རང་མོལ་ལ་རག་དེ་བདེན་པ་དེ་ནེ་ལ་དྭགས་སི་མི་མང་ཚང་མ་ཨི་ཐོག་ང་ཏང་དག་ས་མ་རྒྱལ་ལ་ང་ཏང་ཆོས་སྐྱོར་ཡོད་དེ་ནོག། ཨིན་ནའང་དེ་ནེ་ང་ཏང་དག་ས་ཟེར་ལེ་ང་ཏང་ནང་ཁུལ་ལི་ཁྱོད་རང་ང་རང་མ་ཟེར་ར། དེ་ནེ་ཡུ་ང་ཏང་ལ་དྭགས་སི་ཨམ་སི་ང་ཏང་ཡོང་ཅེས་ཆ་ནེ་མི་རིགས་ཀུན་ནི་ཕི་ཡ་ཕན་ཅེས་སོང་པ་སང་ཚང་མ་ལོག་སྟེ་གཅིག་སྒྲིལ་སྐྱོད་དེ་ང་ཏང་འབད་བརྩོན་མཛད་དགོས་ཤེས་ངེ་རེ་བ་རག་དེ་ནེ་ཚང་མ་མཛད་དེ་མཛད་ཀྱི་ནོག་ལེ། ངའི་ཅི་ཚང་མ་རག་ཟེར་ན་ཨི་ཀ་ཟེར་དགོས་ཤེས་ན་མ་ང་པ་ད་མེད་དེ་ཡ་ལེ། ངའི་ལྟོ་ཚང་མ་རག་པ། པོ་ལི་ཊིག་ལི་ཌར་མ་མང་པོ་ཡོད་དོ། ཁ་ཐོག་ནེ་ནན་དེ་ཡང་ཨིན་ནོག། ཅི་ཡ་ཟེར་ན་ལེ་ཨི་ཟུག་ས་ཅི་ལན་མང་པོ་ཡོད་དེ་ཨིན་ནོག། ཅི་ཞིག་ཨིན་ན་པེ་ནེ་རེ་ཡ་ལ་ཤོ་ནོག། ཅི་ཟེར་ན་ཁོང་ནེ་ཚིག་ཆེ་རུ་བོ་མ་བཏང་ང་ཨིན་འགྲོ། ཁོ་ནེ་བིས་ནེས་པོ་ཚུགས་ཅེས་སི་ཕི་ཡ་ཀ་ལེ། དེ་ན་ལོག་ཅིག་མ་ནོ་ཨ་ཀ་ལེ། བིས་ནེས་པོ་ལེ་ཨ་ཚུགས་ཨིན། པེ་ནེ་ཀ་མ་ཡི་ཏེ། ཅི་ཡ་ཟེར་ན་ལན་མང་པོ་ཡོད་ན་ 20% ཙོགས་ཅིག་ང་དེ་ཡོད་ཤེས་འགྲོ། 80% ཙོགས་ཅིག་ཐང་ཨིན་ནོག་ཡ་ལེ། དེ་ན་ཀ་ལེ། ངེ་རང་མོལ་མོལ་ལ་དེ་རིང་ང་ཏང་དག་ས་ཨིན་ནོག་པ། ད་དེ་སུ་སྐྱོ་བོ་མེད་ན་དེ་ནེ་རྒྱ་གར་རི་ཀ་ཡུལ་ཅིག་ནེ་ཡ་ཕི་ལོག་གི་ཡུལ་ཅིག་ནེ་ཡོངས་ཏེ་དེ་ནེ་ང་ཏང་ལ་དྭགས་སི་ན་ཚོང་བའི་ཐོག་ནེ་འགྲོ། དེ་ནེ་ང་ཏང་ཚང་མའི་སང་ཡོང་གེ་སྐབས་ཆེན་མོ་ཅིག་ང་ཏང་ལ་དྭགས་སི་ན་སྐོར་ཡང་སི་ནོག་ལེ། ང་ཏང་ལ་དྭགས་པོ་རྒྱ་གར་གཅིག་པོའི་ནང་མན་པ་འཛམ་གླིང་གང་པོ་ནེ་ང་ཏང་ཊུ་རིསཊ་མ་ཨིམ་པོར་ཊེནཊ་ཌེས་ཊི་ནེ་ཤན་ཅིག་ང་ཏང་ཊུ་རིསཊ་མ་མང་པོ་ཅིག་ང་ཏང་ཡོང་ཅེས་སི་སྐབས་ཡོད་ཀྱག་ལེ། དེ་ཚང་མ་དེ་ནེ་ཕི་ལོག་ནེ་མི་ཕྱུག་པོ་ཚང་མ་ཡོངས་ཏེ་ཁོང་ཡང་ཧོ་ཊེལ་ཆེན་མོ་ཚུགས་ཨིན་ལེ། ཁོང་ཨི་ཀ་རི་ཟོརཊ་མི་འདྲ་མི་འདྲ་ཚུགས་ན་དེ་ཡོང་སྒོ་ཚང་མ་ང་ཏང་ལག་ནེ་བུད་ཅེས་སི་ནོག། དེ་མན་པ་དེ་ནེ་ང་ཏང་ལ་དྭགས་སི་ན་ནེ་ཅུ་རལ་རི་སོར་སེས་ཡོད་རུང་ང་ཏང་ལེ། ཟུག་མ་མང་པོ་ཅིག་ཡོད་ཀ་དེ་ང་ཏང་ཚད་ཡོད་དེ་ནོག་ལེ། དེ་ཚང་མའི་ཀ་མ་ནེ་ཨིན་ཌས་ཊྲི་ཆེན་མོ་ང་ཏང་བཟོ་གྲྭ་ཆེན་མོ་ཆེན་མོ་བཏང་ན་མི་སྟོང་ཕྲག་མང་པོ་ཕི་ལོག་ནེ་ཡོངས་ཏེ་ང་ཏང་ལ་ལས་མི་ཡོད་མེད་ཀྱག་ལེ། འོ་དེ་ཡོང་ན་དེ་ནེ་བདེན་པ་དེ་ནེ་ང་ཏང་ལ་དྭགས་པ་ཀུན་ལ་མ་ཧྲན་ཏེ་གྱོང་ཆེན་མོ་ཡོད་དེ་ནོག། དེ་ཕི་ཡ་ང་ཏང་ཚང་མའི་ཐུགས་བསམ་དང་དེ་སྐབས་ཐོག་སེ་ཕི་ཡ་མ་ལྟ། ངས་ལ་དྭགས་སི་མི་མང་སེ་ནང་དག་ས་མ་ཧྲན་ཏེ་ང་ཏང་ཅི་ག་འདུག་ཡ་ལེ། ང་ཏང་རང་མ་ཚོ་རིག་རང་ངི་ཆེ་བ་ནང་རང་ངི་དེ་བོ་ང་ཏང་སྲུང་བ་མཛད་དགོས་ཤེས་འདུག་ལེ། ང་ཏང་མ་རིན་མེད་གྱུར་འདུག། ང་ཏང་རང་ང་ཏང་རྒྱུན་མེད་ཅོ་རུག་ལེ། པེ་ནེ་ཞིག་གི་ཡོང་སྒོ་ཨ་ལྟས་ཏེ་ང་ཏང་དེ་ནེ་ཅི་ཚང་མ་ང་ཏང་སྤངས་ཏེ་པེ་ནེ་རྒྱབ་པ་ཆ་ཅེས་སེ་ང་ཏང་དག་ས་སོང་རུ་ཞིག་མཐོང་འདུག་ཡ་ལེ། ཏེ་བོ་ཁབ་ཏོག་ཞིག་ཕེ་ང་ཏང་ཇོ་ནང་ཏེ་ནེ་སྟིང་ཞིན་ང་ཏང་བསམ་པ་ས་ལ་བཞག་ཏང་ཏེ་ཚང་མ་ང་ཏང་མ་ཧྲན་ཏེ་སྐྱོང་ཡོང་ཅེ་ནོག། ཏེ་ཕེ་ངས་ཞུ་བ་ཏེ་ན་ཕུལ་ཡིན་ལེ། ཏེ་ནེ་ང་ཏང་མ་འོངས་པ་ལ་དྭགས་པོ་མ་ང་ཏང་བརྟན་པོ་ཞིག་དང་ག་ཟུག་ང་ཏང་སྔན་མ་ང་ཏང་ཡོང་བ་ལེ། ཆོས་ལུགས་མཐུན་འབྲེལ་ལི་ཐོག་ནེ་ཡིན་འགྲོ། ཏེ་ནེ་ཅིག་ང་ཏང་སྤྱི་ཚོགས་ཀྱི་ཐོག་ནེ་ང་ཏང་ཚང་མ་འཛོམས་ཏེ་ང་ཏང་ཚང་མ་ཨ་ཅོ་ནོར་ཙོགས་ལ་འདུག་སྟེ་ང་ཏང་ཡུལ་ལ་སྐྱིད་པོ་ཞིག་ཡོད་པིན། ཏེ་ཙོགས་ཤིག་ང་ཏང་ལུས་དགོས་བསམ་སྟེ་ཏེ་ཕེ་ཏེ་ནེ་ང་ཏང་འབད་བརྩོན་མཛད་དགོས་སོགས་ཏེ་ང་ཏང་བརྩོན་འགྲུས་སོགས། ཡ་ཇུ་ཀ་ནེ། ཨོ་ཇུ།